ကျောင်းတော်ကိုသွားရောက်လည်လာခဲ့ကြပါလိမ့်။ဒီလင်္ကာနိုင်ငံသားအနာဂါယိကဓမ္မပါလာဦးစီးရဲ့မဟာဗုဒ္ဓရေးတင်းကတထောင်900ခုနှစ်မှာတည်ဆောက်ခဲ့တာဖြစ်ပါတယ်။မြန်မာနိုင်ငံမှာလည်းအလွန်ငွေများစွာပါဝင်ပြန်ခဲ့တယ်လို့သိရပါတယ်။မြောက်ဘက်ထိပ်မှာတော့ဗုဒ္ဓရုပ်ပေါ်တော်နဲ့ဓာတ်တော်တိုင်ရှိပါတယ်။ဓာတ်တော်ချုပ်ကတော့မြန်မာနိုင်ငံမှာဒေါ်ဘုံကသူ့ဒဏ်ရရတဲ
धम्मं शरणं गच्छामि संगं शरणं गच्छामि। दलाई लामा जी नमो नमो तुम्हें नमो पूज्य दलाई लामा जी नमो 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 करुणा और दया से भरपूर तन तुम्हारा मन तुम्हारा तुम्हारा मन तुम्हारा अपना पराया कोई नहीं है सारा जग परिवार तुम्हारा सारा जग परिवार तुम्हारा। ओ अवलोकितेश्वरा हो तुम अवलोकितेश्वरा हो तुम पूज्य दलाई लामा जी नमो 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 दुख में तुम हो दुख में तुम हो तुम हो बस हमारे तुम ही तुम हो बस हमारे जब तक नैया पार न होगी हाथ न छोड़ो तुम हमारे हाथ न छोड़ो तुम हमारे। ओ एक हमारे माझी हो तुम एक हमारे माझी हो तुम पूज्य दलाई लामा जी नमो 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 ऐ नौ भ्याउ पुए हा मिग्राओ मुआ पोनो जी चाउ गो ब्यान ले ठोवा गे बी यमा पोनो जी चाउ सियारो आ लुवे वुतु दिसी म्या सेक का दुन्या गे बारे के इस काले युग में बस अहिंसा धर्म तुम्हारा अहिंसा धर्म तुम्हारा ज्ञान का निर्मल सागर हो तुम संजन ज्ञातो नाम तुम्हारा संजन ज्ञातो नाम तुम्हारा। ओ शील समाधि ज्ञानी हो तुम शील समाधि ज्ञानी हो तुम पूज्य दलाई लामा जी नमो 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 नमो
नौ दिन में भाई मारो भयाबु भय हा मिग्रावों सी छाव काली सेरी को त्वाय अपुन में जा बारे छाव काली सेरी हा बांधी न्यू मा मिग्रावों लो त्वाद ओका याव काली लाये बेबे मार दुया रे सेरी जी पे बारे न्यू स्वाथिया से हा दमसा जा भयाबु हो जा यंदुए मिग्रावों लो जा रोंगु ना อนันตบริเวณโกพระยาผู้ป่วยหาปรมาอุสวาปุญญ์เหมือนแก่จาบาลีพระยาเสียเลือดเทรงกพระยาเสียหาปุญญ์โลจาเดพระยาเสียลาหยอกปุญญ์เหมือนไก่มาพระยาเสียเตตสัยจั่วจีไก่เนจုံตุยาราจองวนเนเปเลဖြစ်ခဲ့จาบาลีအဲ့ဒီအဖြစ်ဖြစ်ကိုအရှင်အနန္ဒကဘုရားရှင်ဟာဘုရားရှင်မရှိไก่ဘုရားရှင်ကိုစားပุญญ์โลจาတခုပေးတာဘူးရှောက်ထားခဲ့ပါလေဘုရားရှင်က มหาโพธิ์ปิยปูโซ่ขึ้นปิゅดออกมาเกบาลีสีมามองกามะตะโกเนโพธิ์กะยาตุจั่วรอมุบีมหาโพธิ์ปิยမျိုးစီကိုယူဆောင်ပြီးတော့မူခဲ့ပါလေအနာရဝိပတိကြီးကဇေရဝံเจ้าမောင်းဝါမှာစိုက်ပြိုးပေးခဲ့ပါလေရှင်အနန္ဒအစီစဉ်နဲ့စိုက်တာကြောင့်အနန္ဒဘောဓိကိုပေါ်ဆိုကြပါလေအဲ့ဒီအချိန်ကစပြီးဘုရားရှင်ကိုစားပရိဘောဂဆီတိအဖြစ်ပူဇော်ခဲ့ကြပါလေ အဲဒီမှာတစ်ဆင့်ဖျားရှင်တရင်သုံးတော်မူခဲ့ရာဇေဒဝံကျောင်းတော်ရာနေရာဟောင်းကိုကြီးညိုခဲ့ကြပါလေဇေဒမင်းသားပိုင်နဲ့ဥယင်တို့အတိပ္ပယ်ရပါလေအနာဘိန်တိကဇေဒမင်းသားထံမှာအချိန်ကသုံးဆယ်ရှိဥယင်အဖြစ်ရွှေရင်းကားပြားများခင်ပြီးပြီးဝယ်ရာမှာဇေဒမင်းသားကိုယ်တိုင်တရာပေါက်လာတာကြောင့်မြေတဝက်ကိုသာရွှေရင်းကားခင်းစီပြီးကြံတဝက်ကိုဇေဒမင်းသားကဖျားရှင်ကိုလှူဒါန်းခဲ့ပါလေ အဲ့ဒီမြေတဝဲရဲ့တံမိုးဟာအဲ့ဒီခေတ်ရွှေရင်းကားဆက်ရှိကလေးလို့သိရပါလေ
အနာဂတ်တည်းဟာဆက်ရှိကလေးနေပြီးဝယ်ပြီးဆက်ရှိကလေးဘူးကျောင်းဆောက်ခဲ့ပါလေအနာဂတ်တည်းဆောက်လို့လူရန်ခဲ့တဲ့ကာနာကူကြီးကျောင်းတော်မှာဘုံခွနဆင့်အထက်ခွနထပ်ရှိပါလေ ရန်နာတော်စီဒီများကိုဆက်လက်ကျင်းပကြပါလေ။ဆရာဝန်ရဲ့ရုပ်ကမြေဆရာဝန်ရဲ့ရုပ်ကမြေ။ရန်နာရဲ့ရုပ်ကမြေ။ဘုရားရှင်ဇေဒဝန်ကျောင်းတော်ရမှာတရင်သုံးစဉ်အသုံးပြုခဲ့တဲ့ရည်ရွယ်ကိုဘုရားပြုပွင့်များလေးလာနေကြတာဖြစ်ပါလေ။ ဒေဋ္ဌိမျိုးကိုတကူပြရတဲ့အခါကြာရဌာနဖြစ်ပါတယ်။အဝဋ္ဌိမျိုးရှိမာလိကာမိဖုရားနန်းဆောင်နဲ့ပသိနဒီကောသလမင်းကြီးတို့ရဲ့နန်းဆောင်နေရာများကိုလေးလာဝင်ရရှိခဲ့ပါတယ်။အခုနှမ်းမြင်ကြရတဲ့ရေအိုင်နေရာမှာဖုရားရှင်အားပြမခဲ့တာကြောင့်ဒီဝရမြေမျိုးခံခဲ့ရပါတယ်။ဒီရေအိုင်နေရာမှာတော့စိန်သမဏမြေမျိုးခံခဲ့ရတယ်လို့သိရပါတယ်။ အောက်ထူးမှာအသက်ဒီဆောင်နေတဲ့မြန်မာဘုန်းတော်ကြီးအကြောင်းဖြစ်ပါလေ။အဲ့နော်ဘုရားဘုန်းဟာ တောင်းထီမြို့ဇေဒဝံမြမဘုန်းတော်ကြီးအကြောင်းမှာတရင်သုံးလုံးမှုနေတဲ့တန်ဃာတော်ရှင်သူများများကိုပူဇော်ကြွယ်ကြပြီးသူပဲဝတ္ထုများဆက်ကပ်ပြုလမ်းခဲ့ကြပါလေ။တောင်းထီမြို့မှာတစဉ်ဘုရားဘုဖွဲ့ဟာကပိလဝုမြို့စီသို့ ဒီမှာတော့ကပိသမုတ်မြို့စီကိုဆက်လက်ထွက်ပါနေပါတယ်။
कभी नमो मेरो हाउनु अगुका परलिया दु खोजा बाने म्यासवा भ्यासिन ये पाखमेर रो तीनन साइबी पया लौ नो तिरुदा मिन्दा 16 ने ता मा 29 ने ता ती तीनन सिसेइ खानसा गे ने युरो पे बाले एकेन गा इन्डिया बिने द्वे मा सिके बी 1859 कुने मा इंग्लिश सोया गा कभी नमो देता गु निबो बी थे दु ख्वे ब्यांग बी या खे बाले ကိုလမ်းမြင်ရတဲ့နေရာကတော့ဘုရားအလုံးတော်သတိသာမင်းသားနမိတ်ကြီးလေးပါမြင်တွေ့ပြီးတောထွေရမြို့ရိုးဘေးဝါဖြစ်တယ်လို့သိရပါတယ်အခုမြင်တွေ့ကြရတာကတော့ကပိလဝုန်မြို့ရှိဘုရားရှင်ရဲ့ဘာကမဲတော် တော်တော်များများကြီးနဲ့မေတော်မာယာဒေဝီတို့ရဲ့အယူအဆကြီးများဖြစ်ပါတယ်။ကပိလဝုန်မြို့တော်ဟောင်းရှိအာတော့ကမင်းကြီးဆိုင်သူသားကလေးကျောက်စာတိုင်းဖြစ်ပါတယ်။ တို့ရောအမင်းကြီးနဲ့တင်ကြမင်းသားတို့နန်းဆိုင်ခဲ့ရာကပိလဝုန်မြို့တော်ကြီးဟာအခုအချိန်မှာအုံနှုံးမြတ်သာကြံရှိပါတော်လေ။ဘုရားဘုဖွဲ့ဟာကပိလဝုန်မြို့တော်ဟောင်းမှာဒီလုံမင်းတို့ပြန်လည်ထွက်ခွာခဲ့ကြပါလေ။
လုံမင်းဒီပြန်ရောက်မှာမြန်မာနိုင်ငံသူနိုင်ငံသားများရဲ့လူတန်းမှုနဲ့တည်ထားတဲ့လောကမဏိဆူလာစီရောကြီးကိုပူးမြော်ခဲ့ကြပါတယ်အနာဂတ်ဒါသနဲ့2500ခန့်မှာလုံမင်းဒီကိုဆက်လက်ထိန်းသိမ်းဖို့မြန်မာတို့ကအတော်ကကြောက်တိုင်းထဲတုံးစားမြင့်နဲ့လောကမဏိဆူလာစီရောမြတ်ကြီးကိုမိုးသူဆုံဆုံမြင့်အောင်တည်ထားပူဇော်ခဲ့ပြီဖြစ်ပါတယ် လောကမဏိဆူလာစင်ကျော်မြတ်ကြီးရဲ့တောင်လေးတောင်မှာတော့အာသောကမင်းကြီးရဲ့ထုံးကိုနှလုံးမွေးတာငါပြုရမှာတတ်တီကောင်းဝရိယကောင်းကြီးကိုဖော်ပြသောအဖြစ်ချင်းသိညုတတ်တဲ့ကြောက်တိုင်လင်းမြန်းကြီးဝင်ကိုဆောင်းကြီးကိုဖော်ပြသောအဖြစ်မင်းယုတ်တတ်သောကြောက်တိုင်ဒီခံရဲ့ဝင်ကိုဆောင်းသောအထိမ့်မှဖြစ်နွားယုတ်တတ်သောကြောက်တိုင်ကွန်အားဖြင့်ကြံ့ခိုင်စွာဝင်ကိုဆောင်းသောအထိပဲကိုဖော်ပြသောအဖြစ်စ
เมโรมายาฮาเมนเดรตาโกพามินโนมูบิเดอะคามาอะกุเมียนยาเดยีกันโนมายีตงตักเกบาเรดียีกันโนโกโรมายาดิวีเยยีกันโนโกโซบาเรมาตะยี 69 မင်းတိတ္တရာဖာမေနုံမူရာလုံမူနီဥယင်တွင်ကရှင်အောင်စီရင်ငယ်များဖြစ်ပါတယ်။တိတ္တရာမြင့်မြတ်ဖာမေနုံမူရင်ဖာချင်းညီကြီးကိုဘဝနဲ့နင်းကရောက်ဖက်သူခွန်လန်းကြွမြတ်တော်မူပြီးဒီလောကငါးပြည်များဆုံးလို့ကြွေးကြော်လို့ခေါ်ခဲ့ပါတယ်။အဲဒီလိုမင်းတိတ္တရာမြင်မြမှာခွန်လန်းကြွမြတ်တော်မူတဲ့အခါမြင်းပြင်းကကြာဝန်လေးတွေပေါက်လာခဲ့ပါတယ်။ဒီကြာဝန်လေးတွေပေါက်လာတဲ့နေရာကိုတတိတမအာတော့ကမင်း
ဒီဒေသကိုရောက်တော်မူတဲ့အခါမှာတရားရှင်ကိုရောမြတ်တိဒေသမြင်သာပွားမြင်တော်မူခြင်းထိမ့်မှန်နဲ့အာတော့ကကြောက်တဲ့ကြီးကိုအခုလိုစိုက်ထားခဲ့ပါတယ်။အာတော့ကကြောက်တဲ့ကြီးမှာတော့အာတော့ကမင်းတရားကတေချာမုန်နီမင်းတိဒေသရဲ့ပွားမြင်တော်မူရာဤလုံမင်းဒေသကိုရောက်ရှိခဲ့ပြီဆိုတဲ့စာရမ်းများကိုကြောက်တဲ့ကြီးမှာဤထိုးထားခဲ့ပါတယ်။ ဒီလိုမျိုးဝင်ဟာရှေးခေတ်ကာလကတန်ဃာတော်များတရင်သုံးခဲ့တဲ့ကြောင်းတိုက်တွေအလွန်စီကားခဲ့မှုပါလေ။
मेरो माया हा तेजा मेना वो फामिनो मूवी कोनी एम्योर डे नीमा ना युआन आगे बारे दी उठाई फ्यूली का रो माया देवी ना कोमे फिर बारे माया देवी ने तेजा मेना लोमिनी इंजिनो मा फामिनो मुहं मेरो माया इंजिनाइ मु लेट पे ने कैमी तारो तेजा मेना वो फामिनो मुहं यूट्यूब ना फिर बारे तेजा मेना फामिनो मुरे ठेमा मेन तेजा ये ना मैं सोमे सुरे चुई जोदन चुई जोनी हां यूट्यूब ने फिर बारे ဘုရားမြတ်ဖျားသည်ဝိနာတော်ကိုအပြည့်အဝကစားနေလာရည်ကြည်တော်များကိုဖုံးပြီးတော်မူပြီးနောက်ညီတော်အမနာရွေးချယ်ထားတဲ့အင်းကြီးမျိုးနှစ်ပင်ကြားစီနေရာတို့တစ်ခုမှာဒုဂုတ်တင်ကန်းကိုလေးကောက်ကောက်ပြီးခင်းထားခဲ့တဲ့အခင်ပေါ်ဝင်လဲလျောင်းကပရမဇောဝေစုရတဲ့မြတ်ဖျားရဲ့တတ်တော်များကိုထာပနာ၍တိထားဖို့ဝင်ခဲ့တဲ့ဇေဒီဖြစ်ခြင်းကြောင့်မဟာပရိနိဗ္ဗာန်သုတောင်းပြေရုပ်ဘွားတော်ကြီးမှာ
ောင်းတော်မူပြိဋိဘံဆံမြဟံဖြစ်ပြီးအလျားမှာ22ပေရှိပါသည်ဂျိမ်းစတော်မူရပလင်တော်ကအလျား23ပေကိုလည်းမှာအနံ5ပေ6လည်းမှာအမြင့်2ပေတလည်းမှာရှိပါသည်ပလင်တော်၌အရှင်အာနန္ဒာအရှင်သုဘရနှင့်ဇီဝကဆင်းစရာကြီးတို့ရဲ့ယုံသူများကိုတွင်းထူထားရာအခုတွေ့ရတဲ့ယုတ်တုကတော့ယန္နာမဖြစ်သေးတဲ့ဘုရားရှင်ကြီးတော်ရှင်အာနန္ဒာငိုကြွေးနေပုံယုတ်တုဖြစ်ပါလေ။ဘုရားရှင်နောက်ဆုံးတာဝကဖြစ်တဲ့
असें तो बड़ा लोटू के पाए यूट्यूब गारो सीवगा सी सी आदि यूट्यूब के पाए प्यास नहीं पड़ी नहीं बस सानी रो मुहा यो बारो जी वो भूमि यारे पूरा बाला वो म्याज़ वालो मा प्यास ही वो भूमि ओने यारे बमा लांसो जी कोई ज़ोपी ये इम्से ने ओमी कंजा जा बाले ဘုရားရှင်တော်မြတ်ဗျာနိဗ္ဗာန်တန်းသို့ဇာနောမုံမူမီနောက်ဆုံးရည်ကြီးတော်ဖုံးပြီးတော်မူခဲ့တဲ့ကြီးညိုဝဲကောင်းလာတဲ့သုတောင်းမြေရွာတော်တစုကိုပူးတွေ့ကြမှာဖြစ်ပါတယ်။ဒုတိယနိုင်တတိယရည်ကြီးတဲ့ဌာနကတော့ဘုရားဖျားရှင်ရဲ့လောကတော်ကိုမိတင်းကြွာရာဖြစ်ပါတယ်။မာလာမင်းတို့ဟာမြတ်စွာဘုရားရှင်ရဲ့ရုပ်လက်တော်ကိုမြို့တောင်ဘက်ရှိအင်းကြီးဝင်းတော်မှာမြို့ရှိဘက်ရှိမကုဒ္
ဒီဇောတာလောင်ကျော်မီစာရဟုနန္ဒာတင်တို့ကြီးများစုပုံမုံမောင်ရဲ့ရှိတဲ့ကြည်တန်နေရနိုင်အတိတ်မှာပြတည်တာတဲ့မကုရဘန္ဒနာကိုအင်္ဂါရဇီရောကြီးပဲဖြစ်ပါလေ။ဘုရားရှင်ရဲ့ဒီဇောတာလောင်ကျော်နဲ့မိတွေများကိုသာပနာထားသောကြောင့်၎င်းမိတွေစုပုံများရှိသောကြောင့်၎င်းအင်္ဂါရဟုအမြင်တွင်ကြောင်းသိရှိရပါလေ။ ဝိသာလိမြို့မှာတော့ဘုရားဘုဖွဲ့ဟာဒုတိယသင်္ဃာယနာတရားနေရာကိုဖုံးမြော်ခဲ့ကြပါလေ။ဘုရားရှင်ပရိနိဗ္ဗာန်ဆံတော်မူပြီးနောက်သာသာတက်ကြီးတရားမှာကာလာတော့ကမင်းလက်ထက်ရှင်မယနာမထေရကိုအမှုထားပြီး သင်္ဃာယနာတင်ခဲ့ကြတာဖြစ်ပါလေ။ရှေးကဝေသာလိပိဟာလေးစုံမင်းတို့ရဲ့နေပြည်တော်ဖြစ်ခဲ့ပြီးဘုရားရှင်ပရိနိဗ္ဗာန်ဆံတော်မူပြီး၃နှစ်အတွင်းမှာပင်အဇာသမင်းကဝေသာလိပိကိုမာဂရတိုင်းလက်အောက်ကိုတင်သွင်းခဲ့ပါလေ။ဝေသာလိမအနောက်မြောက်နှမိုင်းကွာကိုလွာရရှိချင်းသိရုပ်ထိပ်မှုပါ၂၂ပြည့်မြင့်နေအာတော့ကကြောက်တဲ့ကြီးများကိုလေဘုရားဘုဖွဲ့လ ీల ဝေသာလိမြို့မှာတော့ဘုရားဘုဖွဲ့ဟာလေးစုံမင်းတို့ရဲ့တတ်တော်တိုင်းနေရာကိုလေဘုရားဘုဖွဲ့ပုံမြော်ခဲ့ကြပါလေ။
ဝေဒာလီနေဇဝီမင်းတို့ရဲ့ရေချိုးရာတိဒါရေကနေရာဖြစ်ပါလေနေဇဝီမင်းတို့ရဲ့ရေချိုးရာရေကမှာဝေဒာလီမြို့မှာတည်ထားတဲ့ဝိဆံစီတော်ကိုပလန်ဖူးမြော်ရတဲ့မြေခွင်ဖြစ်ပါလေရာဇုံမြို့ကဝိဆံစီတော်ပုံတိုင်းတည်ထားတာဖြစ်ပါလေဝေဒာလီမြို့မှာတစဉ်ပတနာမြို့သို့ညနေပိုင်းမှာထွက်ခွာကြပါလေပတနာမြို့တတိယသင်္ဂါရတင်ပွဲအထိမှစိုက်ထူထားခဲ့တဲ့အာတော့ကကြောက်ကြောက်ဖြစ်ပါလေဘုရားဘုရားဟာပတနာမြို့မြန်မာဘုန်းတော်ကြီးเจ้าမှာတဲခိုခဲ့ကြပါလေपत्ता हिले न एक बिन कारण संसार में पत्ता हिले न एक हर हर कत्ती मूल में कारण सत्य ညာဘက်မှာတော့ပတနာမြို့မြန်မာကျောင်းထိုင်ဆရာတော်ကိုဘုရားဘုရားဖွင့်ပြုကြတော့ကြပြီသူဝေဝတ္ထုပစ္စည်းများဆက်ကလူတန်းငယ်ကြပါလိမ့်ဆရာတော်ကဘုရားဘုရားကိုတိလာချင်းမြင်ပေးခဲ့ပါလိမ့်एक बिन कारण संसार में पत्ता हिले न एक कुदरत का कानून है इससे बचा न कोई कुदरत का कानून है इससे बचा न कोई मेले मन दुखिया रहे निर्मल सुखी हुए मेले मन दुखिया रहे निर्मल सुखी हुए मन के मेल उतार ले जो चाहे सुख चैन मन के मेल उतार ले जो चाहे सुख चैन मेले मन दुखिया रहे बोध होया जैन मेले मन दुखिया रहे बोध होया जैन हर हर कत्ती मूल में कारण सच्चा दे बिन कारण संसार में पत्ता हिले न एक या देखें परदोष को देख अपने दोष क्या देखें परदोष को देख अपने दोष दोषी चित व्याकुल रहे सुखी रहे निर्दोष दोषी चित व्याकुल रहे सुखी रहे निर्दोष देखें अपने चित्त को देखें चित्त के दोष देखें अपने चित्त को देखें चित्त के दोष दोष देखते देखते चित्त बने निर्दोष दोष देखते देखते चित्त बने निर्दोष हर हर कत की मूल में कारण सच्चा दे बिन कारण संसार में နောက်တနေ့မနေ့မှာတော့ပတနာမှာကလကထမြို့သူလေရင်နဲ့ပြန်လည်ထွက်ခွာခဲ့ကြပါလိမ့်။ကလကထမြို့မြန်မာဘုန်းတော်ကြီးကျောင်းမှာညာရီတည်ပြုခဲ့ကြပါလိမ့်။နောက်တနေ့မနေ့ပိုင်းမှာကလကထမြို့ရှိအီဒင်ဂါဒန်ဂျိုဒရာဗီတိုးရီးယားပြတိုက်ကိုလက်လည်ကြည့်ရှုခဲ့ကြပြီးအပြန်ခီးအတွက်ဈေးဝယ်ထွက်ခဲ့ကြပါလိမ့်။जरा जरा तो भार उतरे अपने दोष का जरा जरा तो भार बोझ हटे जब पाप का पुलकित हुए शरीर बोझ हटे जब पाप का पुलकित हुए शरीर लगे छलकने चित में फिर मंगल में त्रिनीर लगे छलकने चित में फिर मंगल में त्रिनीर हर हर कत्ती मूल में कारण सच्चा दे हर हर कत्ती मूल में कारण सच्चा दे बिन कारण संसार में पत्ता हिले न एक बिन कारण संसार में पत्ता हिले न एक ညနေပိုင်းမှာမြန်မာဘုန်းတော်ကြီးအကြောင်းကိုပြန်လည်ရောက်ရှိခဲ့ကြပြီးကျောင်းနိုင်ဆရာတော်ကိုဖုံးမြော်ကြတော့ကြပြီးလူဝေဝတ္ထုပစ္စည်းများဆက်ကပ်ခဲ့ပါတယ်
अहिंसा धर्म तुम्हारा, अहिंसा धर्म तुम्हारा, ज्ञान का निर्मल सागर हो तुम, संजन ज्ञातो नाम तुम्हारा, संजन ज्ञातो नाम तुम्हारा, तुम ही तुम हो बस हमारे, तुम ही तुम हो बस हमारे, जब तक नैया पार न होगी हाथ न छोड़ो तुम हमारे, हाथ न छोड़ो तुम हमारे, ओ एक हमारे माझी हो तुम, ज्ञातो नाम तुम्हारा, ज्ञातो नाम तुम्हारा, ओ शील समाधि ज्ञानी हो तुम, शील समाधि ज्ञानी हो तुम, पूज्य दलाई लामा जी, नमो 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 नमो
क्षमता से स्वीकार किया जो तुमने पुरस्कार नोबेल का, तुमने पुरस्कार नोबेल का। जब को तुमने दिखलाया बल मध्यम मार्ग का, बल मध्यम मार्ग का। ओ छा गए हो दुनिया पे तुम, छा गए हो दुनिया पे तुम पूज्य दलाई लामा जी। नमो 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 तुम्हें नमो पूज्य दलाई लामा जी। नमो नमो तुम्हें नमो पूज्य दलाई लामा जी। नमो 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 नमो